ຕື່ນມາກໍເຂົ້າຮົ້ວເຂົ້າສວນຕອນເຊົ້າອີກແລ້ວ ພີ່ນ້ອງເອີຍ. ພຸ້ນ ລຸງພອນໃຫ້ອາຫານເສີມພືດຜັກຜົນລະປູກລາວແລ້ວຈ້າ. ຄຸນນະພາບຂອງແທ້ ພີ່ນ້ອງເອີຍ ບາດ ກິນ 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 ລຸງພອນວ່າ. ພຸ້ນ ໂອ້ຍ ເບິ່ງອັນນີ້ ພຸ້ນ ຂອງແທ້ອີກ. ອີຫຍັງອັນນ່າ ຂຽວລຸ່ມໆ ເຂົ້າໄປ ຮໍໂມນ. ໂອ້ຍ ກິນເຂົ້າໄປ ບໍ່ຕາຍກໍບໍ່ໂຕໂລດແຫຼະເຈົ້າບາດນີ້. ອະລຸນສະຫວັດຍາມເຊົ້າຈ້າພີ່ນ້ອງ. ສະບາຍດີພີ່ນ້ອງ. ສະບາຍດີເບິດສູ່ຄູ່ສູ່ຄົນຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍ ຄືເກົ່າຄືເດີມພຸ້ນ. ອາຫານເສີມຂອງອັນຜັກລຸງພອນຈ້າພີ່ນ້ອງ. ເປັນແນວໃດຈັ່ງບໍ່ຂຶ້ນ? ເປັນແນວໃດລາວວະ? ເປັນແນວໃດ ໝູ່ງາມກໍບໍ່ງາມນຳໝູ່ເບິ່ງ. ຕົ້ນແຂນ ລຸງພອນວ່າ. ຕົ້ນແຂນ ຄັກເນາະລຸງພອນນີ້. ສອງເທື່ອລຳແລ້ວພໍແລ້ວ. ງາມໆໆໆ ລຸງພອນວ່າງາມໆ ບາດ. ຟື້ນແລ້ວຜັກບົວກໍ ຟື້ນແລ້ວ ຟື້ນແລ້ວ ເລີ່ມຖອດຍອດອີ່ຫຼີຜັກບົວກັບພີ່ນ້ອງ. ມັນຂາດປຸຍ. ລຸງພອນລາວໃສ່ຊີວະພາບເຂົ້າໄປແລ້ວ ນ້ຳຂີ້ໝູ ຊີວະພາບຂອງລາວ. ຂີ້ໝູຂີ້ງົວນີ້. ຂີ້ໝູຂີ້ງົວແຊ່ໃສ່ກັນ. ປຸຍກໍລົງນຳກັນນີ້. ຈຸລິນຊີສະເຄາະແສງກໍລົງນຳກັນນີ້ ຖັງດຽວນີ້. ຈັດໄປ ພໍ່ໃຫຍ່ພອນ ຈັດໄປ. ຖົ່ວລິສົງລາວພຸ້ນນະພີ່ນ້ອງ ອອກແລ້ວເດີ ອອກແລ້ວ ອອກແລ້ວ. ປູກກຳລັງຂະຍະຢູ່. ອອກດີຂະໜາດເນາະ ເອົາແນວໃນເພິ່ນຂັດໄວ້ແລ້ວເດ້ ເມັດເພິ່ນ. ເກັບໄວ້ໂລດ ມັນຊິຫຼາຍໆໂລດ ພໍດີເຂົາມັກກິນນີ້ແຫຼະ. ໄອເດຍພໍ່ໃຫຍ່ພອນພີ່ນ້ອງ. ສ່ວນຄຸນປ້າບົວກໍຊິກວາດແຖວນີ້ພີ່ນ້ອງ ເກັບກວາດຈູດແຖວນີ້ກ່ອນພີ່ນ້ອງ ເສດຟາງຕັ້ງແຕ່ປັ້ນເຂົ້າພຸ້ນລະ. ທຳຄວາມສະອາດກ່ອນເດີເນາະ. ໂອ້ຍ ໄປຮູບລົງອັນໃຫ້ງົວໃຫ້ປາເຮົາແມ່ນຊິບໍ່ດີບໍ່ນີ້? ໂອ້ຍ ລົງຫຼາຍ ອົກໜອງ. ອ້າວ ມັນກໍເປັນຝຸ່ນໃສ່ໃຫ້ໜອງເນາະ. ດຽວໄດ້ມາຫຼາຍ ເທຂີ້ໝູປ້ານອອກໄປອີກສອງສາມ. ນີ້ໃຜ? ໜອງ. ເອົ້າ ຈະເອົາລົງອີກບໍ່? ໃຫ້ປາກິນ. ໂອ້ ນັ້ນ ຊີວະພາບເຫ່ຍແຖວຊ້ຳມັນຊິງາມຫຍ້າ ມືດດີຂຶ້ນພຸ້ນລະ. ເຄຍເສດຟາງກ່ອນພີ່ນ້ອງ. ອ້າໂທ້ ແມງກີຊອນມັນຢູ່ໃນສວນນີ້ນະ. ແມງກີຊອນດັນມັນບໍ່ຈັກ ມັນຈັ່ງບໍ່ຢາກງາມ. ເນາະພີ່ນ້ອງ ແມງກີຊອນຫຼາຍໆ. ເສດຟາງຕັ້ງແຕ່ປັ້ນເຂົ້າພຸ້ນເລີຍພີ່ນ້ອງ. ງາມໆໆໆ. ວ່າຊິກວາດມື້ໃດກະລົມ ຢ້ານເພິ່ນແລ່ນ ຢ້ານໄຟເພິ່ນບໍ່ນັ້ນ. ຄົນລອບນີ້ພຸ້ນແຫຼະ ມັນ ແຕ່ກໍວ່າປ່ຽນຂຶ້ນຫຼາຍໄດ໋ ຈັກສາມມື້ສີ່ມື້ພຸ້ນແຫຼະຈັ່ງໃສ່ ສອງລຳແຫຼະ ໃສ່ຫຼາຍໄປຊິແຄ້ນຕາຍແອະໆຢູ່ຫັ້ນແຫຼະ. ພໍແລ້ວບໍ່ ອີ່ມແລ້ວ. ໂອ້ຍ ມັນຄືດຽວກັບເຂົ້າຕົ້ມນີ້ແຫຼະນີ້ນະ ໂຈກລົງໄປໄດ້ກິນໂລດໄດ໋ ມັນລະລາຍນ້ຳພໍແຮງ. ກິນແບບກະທັນຫັນໂລດໄດ໋ ກິນຫຼາຍກະທ້ອງແຕກປັ້ງໂລດໄດ໋ ຕາຍຄະລໍ. ບົ້ງກໍຍອດຂາວ ບາດມັນອອກຂຽວຍາວກໍຈັ່ງເດັດມັນບາດນີ້ ເດັດປັກໃໝ່ອີກ ໄປທີ່ພຸ້ນແຫຼະ ຂະຫຍາຍໃນໂຕເພິ່ນເອງນັ້ນແຫຼະ ເອົາໄວ້ໄປປູກກັນເນາະ. ເພິ່ນມັກນ້ຳ ເພິ່ນຢູ່ໃນນ້ຳ. ໂອ້ຍ ຫຍ້າ ຫຍ້າເພິ່ນເປັນນ້ຳ. ແນ່ ຖົ່ວລັນເຕົ້າປ້າບົວກໍບົ່ງອອກ ບົ່ງບໍ່ອອກ ປ້າບົວຊິເສີມໃສ່ກ່ອນພີ່ນ້ອງ ກວດແຖວນີ້ ຈະເອົາຖົ່ວລັນເຕົ້າມາເສີມຢູ່ ກວດແລ້ວກ່ອນ. ດອກຜັກງວດແລກຂອງລຸງພອນ ໄດ້ເກັບແລ້ວເດີພີ່ນ້ອງ ເຖິງຊິບໍ່ງາມແຕ່ກໍໄດ້ເກັບແລ້ວຈ້າ. ອີກນີ້ສອງມື້ເກັບອີກ. ນີ້ ດອກຜັກກາດຈ້ອນງວດແລກຂອງລາວ ກໍຖືວ່າໄດ້ເກັບແລ້ວເດີ ໄດ້ກິນແລ້ວເດີນີ້ເດີພີ່ນ້ອງ ເນາະ. ຜົນງານຂອງເຮົາ ຜົນງານຂອງລຸງພອນ. ໄປ ກວດໃຫ້ເສັດ ກວດເປັນສອງກອງເນາະເຮີ້ຍເນາະ ມັນຈັ່ງຈະບໍ່ແຮງໂພດ ກວດກອງດຽວຢ້ານໄຟແຮງໂພດເນາະພີ່ນ້ອງ. ປ້າບົວກໍຊິກວດເປັນສອງກອງເອົາ ແລະຈັ່ງໃຫ້ລຸງພອນຈູດ. ຢ້ານຄຸມໄຟເພິ່ນບໍ່ໄດ້. ຕ້ອງຫົດນ້ຳມັນດອກ ແຖວນີ້ຫົກແຕ່ຂີ້ໝູນີ້ມັນຊຸ່ມຢູ່ແລ້ວ ຈະເອົາມັນ ນ້ຳມັນພໍຢູ່ນະ ພໍໄດ້ ໄຮ່ໃຫຍ່ມັນລອດລົງມາ ມັນຊຶມຢູ່ ຮາກມັນລົງເລິກ ມັນກໍໄດ້ກິນເດ້ນີ້ ຮາກບໍ່ທັນໄດ້ລົງເລິກປານໃດເດ້ນີ້ ຮາກລົງນີ້ ໂອ້ຍ. ກໍດິນນ້ອຍໆນີ້ນະ ມັນແລ້ວເຂົາຊິເອົານີ້ແລ້ວຫົດເອົາໂລດ. ຮະ? ຊິເອົານ້ຳຂີ້ໝູຫົດເອົາໂລດ. ເອີ ມັນບໍ່ຫຼາຍແລ້ວນີ້ ແກ່ນມັນໝົດ ແລ້ວກໍໃສ່ບັງສີດເອົາ. ແຕ່ບາງທີທີ່ໂຍກໆ ມັນກໍຈວກຈວກຈວກລົງຢູ່ໃດ໋. ຍັງຈູດສອງເບື້ອງຊ້ຳ. ໂອ້ຍ ຈູດໃສ່ໃນໃສເອີຍ? ຮະ? ຈູດໃສ່ສາຍພຸ້ນບໍ່? ຄົມຄາມພຸ້ນບໍ່? ກວາດອອກຈາກປ່າຫຍ້າແລ້ວເຂົາວ່າ. ບໍ່ຢາກຈູດໃສ່ໃນເດີ່ນນີ້ນະ. ເອີ ນັ້ນແຫຼະ. ເອີ ເອົາໄວ້ໃຫ້ບັກອັນ ເອີ ນັ້ນແຫຼະ ຈັ່ງວ່າບໍ່ຢາກຈູດໃສ່ໃນເດີ່ນນີ້ນະ. ເອົາ ສຽງໄຟເຮັດຫຍັງ? ໄລ່ນົກລະບໍ່? ໂອ້ ເຂົາເຈົ້າອັນນັ້ນບໍ່ຈັກ. ຮະ? ນົກກິນໝາກໄຮນະບໍ່ຈັກ. ນົກກິນໝາກໄຮ ຍິງປານນັ້ນ ມັນກໍຍິງປານດຽວເທົ່ານັ້ນແຫຼະ. ມາແລ້ວ ລະເຈົ້າກວດສົ່ງໄປທາງນີ້ນະ ຖ້າໝ່ອງລູກເຈົ້າລາວຕອກເຮັດວ່າວນະ. ເອົາລົງໄຮ່ນາ ລົງຈູດໄຮ່ນາພຸ້ນ. ນັ້ນແຫຼະຍັງວ່າ ລົງຈູດໄຮ່ນາພຸ້ນ. ເອົາສ່ຳນີ້ກ່ອນພີ່ນ້ອງ ປ້າບົວຈະໄປປູກຖົ່ວລຳເຕົ້າກ່ອນ ໃຫ້ລຸງພອນກວດຕໍ່ ເອົາໄປຕໍ່. ຍັງແຖວບ່ອນລຸງພອນຢູ່ອີກ. ພືດຜັກຜົນລະປູກ ລຸງພອນກັບປ້າບົວກໍເລີ່ມເຫັນແດ່ລະພີ່ນ້ອງ ບາດນີ້ເລີ່ມຊື່ນໃຈຂຶ້ນມາແດ່ລະ. ເສີມຖົ່ວລຳເຕົ້າຕໍ່ກັບພີ່ນ້ອງ. ເພິ່ນຄືບໍ່ອອກລະທີນີ້? ຕົວນີ້ອອກຢູ່ເນາະ. ມີຫຍັງມາກິນຂອງປ້າບົວບໍ່? ມັນຄືບໍ່ອອກເນາະ. ແລງໄປຢອດເຂົ້າໂພດ ແລງແລ້ວ ຢອດຂັງໄດ້ ໂພດຕົວ ສອງວັກເອົາ ມື້ອື່ນກໍເອົາໝາກແຕງ ແຕງໂມ ເກີດຫຼອດດຽວລະເມື່ອຍ. ແລງເອົາສາມໄຮ່ ເຊົ້າສາມໄຮ່ ຈົບ. ໃຫ້ມັນໄດ້ອອກກຳລັງກາຍຄູ່ມື້. ມື້ນີ້ເອົາຜັກບົວໃຫ້ປ້າບົວມື້ນີ້. ມັນບໍ່ອອກພີ່ນ້ອງ ຖົ່ວລຳເຕົ້າປ້າບົວ ເສີມໃໝ່ກ່ອນ. ເຮັດແນວໃດເຈົ້າຈັ່ງບໍ່ອອກ? ດິນປຽກໂພດບໍ່ເນາະ. ກົກບາງໆ. ຂຶ້ນທາງນີ້ອອກຢູ່. ມັນເປັນຈັ່ງໃດ ເປັນພຸ່ມບໍ່ ຫຼືເປັນເຄືອ? ເປັນພຸ່ມ. ນີ້ ເປັນພຸ່ມຄືບໍ່ປູກ ເຮັດອີກເລນໜຶ່ງເຄິ່ງກາງມັນນະ. ຮະ? ພຸ່ມໃຫຍ່ແທ້ບໍ່? ບໍ່ຮູ້. ບໍ່ຮູ້ວ່າເພິ່ນເປັນພຸ່ມແບບໃດ. ອັນລະສອງ. ມັນເຫຼືອໜ້ອຍດຽວ ອັນໃດບໍ່ອອກກໍຊິຫາແນວໃໝ່ມາໃສ່ພີ່ນ້ອງເອີຍ. ເອີ ລຸງພອນເລັ່ງໃຫ້ຂະໜາດພີ່ນ້ອງ. ວ່າຍ ນານດຽວສອງບົວໂລດ. ໄດ້ ແຕ່ກໍເລີ່ມເຫັນຄວາມຂຽວຊະອຸ່ມເພິ່ນແລ້ວໄດ໋ພີ່ນ້ອງເອີຍ. ເພິ່ນກໍຂຶ້ນແລ້ວບັດນີ້ນະເນາະ ເລີ່ມຄືແປງຜັກແລ້ວໄດ໋ພີ່ນ້ອງ. ໃສ່ຊີວະພາບເຂົ້າໄປ ແຕ່ນ້ຳນັ້ນ ເພາະວ່າໄຮ່ເທິງມັນເປັນອັນໄຮ່ໃຫຍ່ແຫຼະ ໃສ່ນ້ຳໄວ້ລ້ຽງປາລ້ຽງເຂົ້ານະພີ່ນ້ອງ. ມັນລະຊຶມລົງມານີ້ນະ ມັນຊຸ່ມຕະຫຼອດເລີຍຢູ່ນີ້ນະ. ມັນໂພດນ້ຳບໍ່ຫຼືໃດ? ສົງໄສເພິ່ນຊິໂພດນ້ຳ. ອັນໃດ? ນີ້ນ້ຳຮ່ອງມັນ ແລ້ວຍ່າງໄປຍ່າງມາມັນເປັນນ້ຳຂຶ້ນແຫຼະ. ແມ່ນ ໂພດນ້ຳຫັ້ນແຫຼະ. ດີແຕ່ເຮົາຍົກຮ່ອງໄວ້ແນວນີ້ແຫຼະ ຄັນເຮົາບໍ່ຍົກຮ່ອງແຮງ. ກໍເລີ່ມເຫັນວ່າເປັນຂຽວໜ້າດິນຂຶ້ນມາ ກໍຄ່ອຍຊື່ນໃຈແດ່ລະເນາະພີ່ນ້ອງ. ໃບອັນນີ້ກໍປ່ຽນແປງຫຼາຍເຕີບເດ້ພີ່ນ້ອງ ນີ້ຜັກກາດຊອມນີ້. ຫວ່າງຫັ້ນປ້າບົວຢູ່ ໂອ້ຍ ມັນເປັນແນວໃດ ເຫຼືອງໃຈລອຍໃຈລອຍຢູ່. ບາດນີ້ໃບດຳໃບກ່ຳຂຶ້ນລະ. ຜັກກາດຫີນເຈຍບໆ ກໍເລີ່ມສັດປຸດແລ້ວເດ້ພີ່ນ້ອງ. ຄືແລ້ວ ຄືແລ້ວ. ຢອດແລ້ວບໍ່ມະເຂືອນະ? ເອີ ມະເຂືອ ເອົາໃຫ້ມັນເປັນພຸ່ມມືດຂຶ້ນໂລດເຖົ້າ. ເປັນພຸ່ມຂຶ້ນມາເວງແລ້ວ. ອັນເປັນພຸ່ມບຶບຂຶ້ນໂລດເນາະ ເນາະພີ່ນ້ອງເນາະ. ກໍຄືແຫຼະບາດນີ້ ຄືສວນແຫຼະບາດນີ້. ນີ້ ສອງເຖົ້າເຂົ້າສວນ ສອງເຖົ້າເຂົ້າສວນ ຈັກອີ່ຫຍັງໃນສວນເພິ່ນ ພີ່ນ້ອງວ່າບໍ່ເຫັນເລີຍ. ເຫັນລຸງພອນກໍພໍແຫຼະ. ພໍ່ໃຫຍ່ພອນ ຈະປູກອີ່ຫຍັງເຂົ້າສວນແຕ່ລະມື້ນະ? ໃຈເຢັນ ໆ ໃຈເຢັນໆ ລຸງພອນວ່າ ໄປຊ້າໆ ໄດ້ພ້າເຫຼັ້ມງາມ ຄືບູຮານເພິ່ນເວົ້າເນາະ. ໂດຍພີ່ນ້ອງ ປ້າບົວກໍຊິເກັບພາບບັນຍາກາດເຂົ້າຮົ້ວເຂົ້າສວນຂອງສອງເຖົ້າຕອນເຊົ້າໆ ໄວ້ສ່ຳນີ້ລະຈ້າ. ອັບເດດສວນຜັກຈ້າ ອັບເດດສວນຜັກ. ອຳລາພາຈາກແລ້ວຈ້າ ພົບພໍ້ກັນຄລິບໜ້າຈ້າພີ່ນ້ອງ. ຂອບບຸນຂອບຄຸນທີ່ເຂົ້າມາໃຫ້ກຳລັງໃຈປ້າບົວ ແລະ ລຸງພອນເດີພີ່ນ້ອງ. ຂອບຄຸນທຸກກຳລັງໃຈທີ່ສົ່ງມາໃຫ້. ຂອບຄຸນທີ່ບໍ່ຂ້າມໂຄສະນາປ້າບົວ. ຂໍໃຫ້ພີ່ນ້ອງທຸກຄົນມີຄວາມສຸກກັນຫຼາຍໆເດີ. ໄປລະຈ້າ. ລຸງພອນຢູ່ທາງໃດ? ສະບາຍດີພີ່ນ້ອງ.